ပြည်သူပြည်သား ပေါလုအားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါသည်။ အေနေ့ ရခိုင်သက္ကရာဇ် 1387 ခုနှစ် နံရုံလဆန်း 1 ရက်၊ ခရစ်နှစ် 2025 ခုနှစ် မေလ 27 ရက် အင်္ဂါနေ့ မိုးထားပေ တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပြီ ဖြစ်ပါသည်။ အေနေ့ မိုးထားပေ သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျော် မြလီဘီက ပူးတွဲတင်ဆက်ပေးလောက်ပစောပါ။ ဟုတ်ပါတယ် မမြလီဘီ၊ ဒီနေ့ မိုးထားပေမှာ နားထောင်ကြရဖို့ ပြည်တွင်းသတင်းတွေကတော့ မြောက်ဦးမှာ မိုးကြိုးပစ်ခံရလို့ အမျိုးသားတစ်ယောက် သေဆုံးခဲ့ရပါတယ်။ မြေပုံ ရှော့ကကြီး ပန်ကိုက်တောင်ပေါ် ရွာခေါင်း ပျက်စီးနေတဲ့ ရွာရှောင်စက်တန်းတော်ကို အာရက္ခပြည်သူ့တော်လှန်ရေးအစိုးရ ဆောက်လုပ်ပြီးစီးခဲ့တဲ့ သတင်းတွေပါ။ မမြလီဘီဘက်က ရရှိနေတဲ့ ပြည်ပသတင်းတွေကိုလည်း တစ်ခေါက်လောက် ပြောပြပေးပါလား။ ဟုတ်ပါတယ် ကိုထွန်းစံအောင်။ အကျော်ဘက်သို့ ရောက်ရှိနေတဲ့ ပြည်ပသတင်းတွေကတော့ ကျောက်ကြီးမြို့နယ် မင်္ဂလာဆောင်ပွဲကို စစ်ကောင်စီ ဗုံးကြဲမှုကြောင့် အရှင် နှစ်ယောက်အပါအဝင် 12 ယောက် သေဆုံးခဲ့ပြီး 37 ယောက် ဒဏ်ရာရခဲ့ပါတယ်။ ဘင်္ဂလားဒေ့ရှ်မှာ နာမည်ကြီး နိုင်ငံရေးသမားတစ်ယောက် လုပ်ကြံခံရတဲ့သတင်းနဲ့ ရုရှား၏ ဒရုန်းတိုက်ခိုက်မှုကြောင့် ယူကရိန်းမှာ လူ 13 ယောက် သေဆုံးသတင်းအပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတွေကိုလည်း တင်ဆက်ပေးလောက်ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေတဲ့ သတင်းတွေကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမြလီဘီ၊ အရင်ဦးဆုံး တစ်ပုဒ်အနေနဲ့ မြောက်ဦးမှာ မိုးကြိုးပစ်ခံရလို့ အမျိုးသားတစ်ယောက် သေဆုံးခဲ့ရတဲ့ သတင်းပါ။ မြောက်ဦးမြို့နယ်မှာ မေလ 26 ရက်နေ့ ညစာ 3 နာရီခွဲလောက်က မိုးကြိုးပစ်ခံရတဲ့အတွက် အမျိုးသားတစ်ယောက် သေဆုံးလာတယ်လို့ ဒေသခံတွေက ပြောပါတယ်။ သေဆုံးလာတဲ့လူက မြောက်ဦးမြို့နယ် သပြေကန်ရွာက ဦးမောင်သိန်းမောင် 38 နှစ် ဖြစ်ပါတယ်။ ဦးမောင်သိန်းမောင်က မေလ 26 ရက်နေ့ ညစာ 3 နာရီခွဲလောက်က ရွာပြင်သို့ နွားကြည့်ဖို့ လာတဲ့အခါ တစ်ရွာတည်းနှင့် ဦးမောင်ညိုင်းတောင် တဲနားအရောက်မှာ မိုးကြိုးပစ်ခံလိုက်ရတယ်လို့ မိသားစုဝင်တစ်ယောက်က ကျွန်တော်တို့ Arakan Princess Media သို့ အတည်ပြု ပြောဆိုထားစွပါ။ ယင်းမိုးကြိုးပစ်ခံရမှုကြောင့် ဦးမောင်သိန်းမောင်က နေရာမှာပင် ကွင်းချင်းသေဆုံးလာတယ်လို့လည်း ဆိုပါတယ်။ ကုန်ခဲ့တဲ့ မေလ 13 ရက်နေ့ကလည်း ကျောက်တော်မြို့နယ် ဇင်ကာရှည်ရွာမှာ မိုးကြိုးပစ်ခံရလို့ အရှင်တစ်ယောက်အပါအဝင် သုံးယောက် သေဆုံးလာပြီး သုံးယောက် ဒဏ်ရာရရှိခဲ့ရပါသေးတယ်။ အာရက္ခဒေသမှာ မိုးကာလရောက်တိုင်း မိုးသက်လေပြင်းတွေ တိုက်ခတ်စွာနဲ့အတူ မိုးကြိုးပစ်ခံရမှုတွေကြောင့် ဒေသခံပြည်သူတို့ ထိခိုက်သေဆုံးမှုတွေ နေ့စဉ်ဆိုသလို ဖြစ်ပွားလျက်ရှိနေတဲ့အတွက် ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ကလည်း မိုးရာသီကာလ ပြည်သူတို့ မိုးကြိုးပစ်အန္တရာယ်ကို အထူးသတိထားပနာ လာလာနေထိုင်ကြဖို့ သတိပေးတိုက်တွန်းလျက်ရှိနေပါတယ်။ မြေပုံမြို့နယ် ဇင်ရှော့ကကြီးရွာနဲ့ ပန်ကိုက်တောင်ပေါ် ရွာခေါင်း ပျက်စီးနေတဲ့ ရွာရှောင်စက်တန်းတော်ကို အာရက္ခပြည်သူ့တော်လှန်ရေးအစိုးရ ဆောက်လုပ်ပြီးစီးခဲ့တဲ့ သတင်းပါ။ မြေပုံမြို့နယ် ဇင်ရှော့ကကြီးရွာနဲ့ ပန်ကိုက်တောင်ပေါ် ရွာခေါင်း ပျက်စီးနေတဲ့ ရွာရှောင်စက်တန်းတော်ကို အာရက္ခပြည်သူ့တော်လှန်ရေးအစိုးရ၏ ဦးဆောင်မှုနဲ့အတူ မေလ 23 ရက်နေ့မှာ ဆောက်လုပ်ပြီးစီးခဲ့ပြီ ဖြစ်တယ်လို့ ဒေသခံတွေက ပြောပါတယ်။ မြေပုံမြို့နယ် ဇင်ရှော့ကကြီးရွာနဲ့ ပန်ကိုက်တောင်ပေါ် ရွာခေါင်း တန်းတော်က နှစ်ကြာလာတာနဲ့အမျှ ပျက်စီးယိုယွင်းလာတဲ့အပြင် ကုန်ခဲ့တဲ့ 2014 ခုနှစ် မိုးရာသီကစပနာ မြေရေ တိုက်စားမှုကြောင့် လုံးဝ လာလာလို့မရအောင် ပျက်စီးလာစွာ ဖြစ်တယ်လို့ သိရပါတယ်။ ယင်းပိုက်တန်းတော် ပျက်စီးနေလို့ ဒေသခံပြည်သူတွေမှာ လာလာရေး အခက်အခဲ ဖြစ်နေကြတဲ့အတွက် အာရက္ခပြည်သူ့တော်လှန်ရေးအစိုးရက ဦးဆောင်ပနာ ဒေသခံပြည်သူတွေနဲ့အတူ ကုန်ခဲ့တဲ့ မတ်လ 25 ရက်နေ့က စပနာ စတင်တည်ဆောက်ခဲ့စွာမှာ မေလ 23 ရက်နေ့မှာ ဆောက်လုပ်ပြီးစီးခဲ့တယ်လို့ ဒေသခံတစ်ယောက်က Arakan Princess Media သို့ ပြောဆိုထားစွပါ။ ယင်းနောက် ရွာရှောင်စက်တန်းတော်ကို ယင်းရွာနှစ်ရွာက ဒေသခံတွေနဲ့အတူ မေလ 25 ရက်နေ့မှာ အာရက္ခပြည်သူ့တော်လှန်ရေးအစိုးရ တာဝန်ရှိသူတွေက စတင်ဖွင့်လှစ်ခဲ့တယ်လို့ သိရပါတယ်။ အရင်က ယင်းရွာနှစ်ရွာကြားမှာ တန်းတော်ပျက်စီးနေလို့ ကျန်းမာရေးကိစ္စနဲ့ ဖြစ်ဖြစ် အလုပ်ကိစ္စနဲ့ ဖြစ်ဖြစ် ဒေသခံတွေမှာ လာလာဖို့ဆိုရင် အဆင်မပြေမှုတွေ ရှိခဲ့ကလည်း ယခုအခါမှာ လာလာရေး အဆင်ပြေနေကြပြီ ဖြစ်တယ်လို့လည်း သူက ဆက်လက်ပြောဆိုပါတယ်။ အာရက္ခတပ်တော် AA စွာ အာရက္ခတစ်ပြည်လုံးမှာ အကြမ်းဖက်စစ်ကောင်စီ လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်နေစဉ် တစ်ပြိုင်နက်တည်းမှာ ULA ဦးဆောင်တဲ့ အာရက္ခပြည်သူ့တော်လှန်ရေးအစိုးရကလည်း ကိုယ်တို့သိမ်းပိုက်ထိန်းချုပ်ထားတဲ့ မြို့ရွာနယ်မြေဒေသတွေတွင်းမှာ ပြန်လည်ပြုပြင်တည်ဆောက်ရေး လုပ်ငန်းတွေကို အာရက္ခပြည်သူလူထု တစ်ရပ်လုံးနဲ့အတူ လက်တွဲခိုင်မြဲစွာနဲ့ တစ်ပြိုင်နက်တည်း အောင်တဲ့အားတဲ့ လုပ်ဆောင်လျက်ရှိတယ်လို့ သိရပါတယ်။ ဟုတ်ပါတယ် ကိုထွန်းစံအောင်။ အရင်ဦးဆုံး တစ်ပုဒ်အနေနဲ့ ပြောပြပေးချင်စွာကတော့ ပဲခူးတိုင်း ကျောက်ကြီးမြို့နယ် ကျွန်းကြီးရွာ မင်္ဂလာဆောင်ပွဲကို စစ်ကောင်စီက ရည်ရွယ်ချက်ရှိ လေကြောင်းကနေ လာရောက်ဗုံးကြဲတိုက်ခိုက်ခဲ့စွာမှာ အရှင်နှစ်ယောက်အပါအဝင် ဒေသခံအရပ်သားပြည်သူ 12 ယောက် သေဆုံးခဲ့ပြီး 37 ယောက် ထိခိုက်ဒဏ်ရာရခဲ့တယ်လို့ ကရင်အမျိုးသားအစည်းအရုံး KNU က မေလ 26 ရက်နေ့မှာ သတင်းထုတ်ပြန်လိုက်ပါတယ်။ ထုတ်ပြန်ချက်မှာ မေလ 25 ရက်နေ့ မိုးခေါင် 9 နာရီအချိန်က အကြမ်းဖက်စစ်ကောင်စီတပ်စွာ မင်္ဂလာပွဲကျင်းပနေ ကျောက်ကြီးမြို့နယ် ကျွန်းကြီးရွာကို ဂျက်ဖိုက်တာ တစ်စီးနန့် လေကြောင်းကနေ လာရောက်ဗုံးကြဲတိုက်ခိုက်ခရာလို့ ဖော်ပြထားပါရေ။ အဆိုပါဗုံးကြဲတိုက်ခိုက်မှုကြောင့် သတို့သမီးနန့် အသက် 5 နှစ်အရွယ်အရှင် နှစ်ယောက်အပါအဝင် ဒေသခံအရပ်သားပြည်သူ 12 ယောက် သေဆုံးခပြီးကေ အရာရှိ 13 ယောက်အပါအဝင် 37 ယောက်မှာလည်း ပြင်းပြင်းထန်ထန် ဒဏ်ရာရခပြီးကေ လူနေအိမ် 11 လုံး၊ ဈေးဆိုင် တစ်ဆိုင်၊ နေအိမ် တစ်လုံးနန့် စာသင်ကျောင်းခန့်ရို့ ပျက်စီးခရာလို့ သိရပါရေ။ ယင်းအပြင် လယ်ဟိုင်းမှာ အကြမ်းဖက်ဖက်ဆစ် စစ်ကောင်စီတပ်စွာ တိုက်ပွဲနန့် မသက်ဆိုင်ယေ နေရာတိကို လေကြောင်းကနေ ဗုံးကြဲတိုက်ခိုက်မှုတိ နေ့စဉ်ရက်ဆက် ပြုလုပ်လို့ ဟိနေယေအတွက် ဒေသခံအရပ်သားပြည်သူတိမှာလည်း နေ့တိုင်းဆိုယေပိုင် ထိခိုက်သေဆုံးနေရရေအပြင် လူနေအိမ်အဆောက်အအုံတိမှာလည်း ထိခိုက်ပျက်စီးမှုတိ ဖြစ်ပေါ်ဟိနေယေလို့ သိရှိရပါရေ။ ဆက်လက်ပြီးကေ ပြပပီရှင်စကားတို့ခါ ဘင်္ဂလားဒေ့ရှ်မှာ ကုန်ခါရေ တနင်္ဂနွေနေ့ညက နာမည်ကြီး နိုင်ငံရေးသမားတစ်ယောက် သေနတ်နန့် ပစ်သတ်ခံရယေလို့ ဒီကနေ့ထုတ် ဘင်္ဂလားအခြေစိုက် သတင်းတိက အတည်ပြုပါရေ။ လုပ်ကြံခံခါရယေ နိုင်ငံရေးသမားစွာ အသက် 52 နှစ်အရွယ် ကမ်ရူအာဆန် ရှာဒွန် ဖြစ်ပြီးကေ သူစွာ ဘင်္ဂလားဒေ့ရှ်အမျိုးသားပါတီ BNP ပါတီ ထိပ်ပိုင်းခေါင်းဆောင်တစ်ယောက် ဖြစ်ပနာ ဘင်္ဂလားဒေ့ရှ်နိုင်ငံ၏ ရုရှား၊ ဘီလာရုစ်နန့် ကာဇက်စတန်နိုင်ငံဆိုင်ရာ သံအမတ်တာဝန်တိကို ထမ်းဆောင်ဖူးယေလူလည်း ဖြစ်ပါရေ။ ရှာဒွန်စွာ ကုန်ခါရေနေ့ ည 10 ရှဲတိလောက်က ဒါကာမြို့ ဘတ်တာရပ်ကွက်မှာ အပေါင်းသင်းယိုနန့် လက်ဖက်ရည်သောက်နေစဉ်မှာ အမည်မသိယေ လူတစ်စုက သေနတ်နန့် လာပစ်သတ်လိုက်စွာလို့ ဆိုပါရေ။ လက်ရှိမှာ ရှာဒွန်၏ ရုပ်အလောင်းကိုတို့ခါ ဆာဟီဆူယာဝတီ ကောလိပ်ဆေးရုံကို ပို့ဆောင်ထားပြီးကေ စိစစ်မှုတိ ပြုလုပ်နေယေလို့ ဒါကာရဲတပ်ဖွဲ့က သတင်းထုတ်ပြန်ထားစွာပါ။ ဘင်္ဂလားဒေ့ရှ်နိုင်ငံမှာ BNP ပါတီဝင်ယို လုပ်ကြံခံရယေ ဖြစ်စဉ်စွာ အရင်ကလည်း ဟိဖူးခပြီးကေ ဘင်္ဂလားဒေ့ရှ်နိုင်ငံ၏ ခြောက်ဦးမြောက်သမ္မတ BNP ကို တည်ထောင်ယေလူ ဆာဇာအာမန်ကိုယ်တိုင် 1981 ခုနှစ်မှာ လုပ်ကြံခံခါရစွာ ဖြစ်ယေလို့ သိရှိရပါရေ။ နောက်ဆုံးတစ်ပုဒ်အနေနန့် ပြပပီရှင်စကားတို့ခါ ရုရှား၏ တိုက်ခိုက်ရေးဒရုန်းတိစွာ ယူကရိန်းအပေါ် ပစ်မှတ်ထားတိုက်ခိုက်မှုကြောင့် နိုင်ငံတစ်ဝန်း လူ 13 ယောက် သေဆုံးခါရယေလို့ မေလ 25 ရက်နေ့ညက ယူကရိန်းတာဝန်ရှိယေလူတိက ဆိုပါရေ။ မေလ 23 ရက်ကပင် 24 ရက်နေ့အထိ ရုရှားက ပဲ့ထိန်းဒုံးကျည် 14 စင်း၊ တိုက်ခိုက်ရေးဒရုန်း 250 စင်းနန့် ယူကရိန်းကို တိုက်ခိုက်ခါလို့ ဒဏ်ရာရရှိလူ 15 ယောက်ထိ ဟိခါပနာ ယင်းနောက်ပိုင်း ဒရုန်းတိုက်ခိုက်မှုတိ အဆက်မပြတ် ဖြစ်ပေါ်လို့ သေဆုံးယေလူ 13 ယောက်ထိ ဟိလာစွာ ဖြစ်ယေလို့ ဆိုပါရေ။ ရုရှား၏ ဒရုန်းတိုက်ခိုက်မှုတိကြောင့် ယူကရိန်းစစ်တပ်ကလည်း မေလ 25 ရက်နေ့ တစ်ညတည်းအတွင်း ဒုံးကျည် 45 စင်းနန့် တိုက်ခိုက်ရေးဒရုန်း 266 စင်းအထိ ပစ်ချနိုင်ခါယေလို့ ဆိုပါရေ။ ရုရှားစစ်တပ်ကလည်း ယူကရိန်းစွာ မိမိယိုအပေါ် ဒရုန်း 788 စင်းအပြင် ဒုံးကျည်တိနန့် ပစ်မှတ်ထားမှုတိ ဟိကြောင်း တုံ့ပြန်ပြောဆိုထားပါရေ။ ရုရှားနန့် ယူကရိန်းစွာ ယခု ဒရုန်းတိုက်ခိုက်မှု မဖြစ်ပွားစဉ်က အကြီးမားဆုံးသော အကျဉ်းသားလဲလှယ်မှုတိကို အပြီးသတ်နိုင်ခါစွာ ဖြစ်ပနာ နိုင်ငံတကာခေါင်းဆောင်တိကလည်း နှစ်နိုင်ငံ ငြိမ်းချမ်းရေးကို မျှော်လင့်နေစဉ် ရုရှားဘက်က ယခုပင် စတင်တိုက်ခိုက်လိုက်စွာ ဖြစ်ပါရေ။ ယင်းဖြစ်ရပ်အပေါ် ယူကရိန်းသမ္မတ ဗိုလိုဒီမာ ဇယ်လန်စကီက ရုရှားခေါင်းဆောင်တိကို ထိထိရောက်ရောက် ဖိအားမပေးနိုင်ကေ အကြမ်းဖက်မှုတိကို ရပ်တန့်လို့ရဖို့ မဟုတ်လို့ ဆိုကြောင်း သိရှိရပါရေ။ ဟုတ်ပါတယ် မမရိုက်လီပရီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ဇာဘီအလွန်ဆိုကို နည်းပြအဖြစ် ရီယယ်အသင်း ခန့်လိုက်တဲ့ သတင်းပါ။ လာလီဂါ ထိပ်သီးကလပ် ရီယယ်မက်ဒရစ်အသင်းစွာ လေဗာကူဆင် နည်းပြ ဇာဘီအလွန်ဆိုကို အသင်းနည်းပြအဖြစ် ခန့်လိုက်တယ်လို့ မေလ 26 ရက်နေ့မှာ အသင်းဝက်ဘ်ဆိုက်က ကြေညာပါရေ။ လေဗာကူဆင် နည်းပြ ဇာဘီအလွန်ဆိုနန့် ရီယယ်မက်ဒရစ်အသင်းတို့စွာ 2028 ခုနှစ် ဇွန်လကုန်ထိ 3 နှစ် စာချုပ် ချုပ်ဆိုထားစွာ ဖြစ်တယ်လို့ အသင်းဘက်က အတည်ပြုထားပါရေ။ စပိန်လူမျိုး နည်းပြ ဇာဘီအလွန်ဆိုစွာ လေဗာကူဆင်အသင်းနန့် လမ်းခွဲပြီးကေ ဘရာဇီးနည်းပြအဖြစ် တာဝန်ထမ်းဆောင်ဖို့ ဟိနေ ရီယယ်မက်ဒရစ် နည်းပြ အန်ဆာလိုတီ နေရာမှာ အစားထိုးဝင်ရောက်လာစွာလည်း ဖြစ်ပါရေ။ အလွန်ဆိုစွာ သူ၏ ကစားသမားဘဝ 2009 ခုနှစ်ကပင် 2014 ခုနှစ်အထိ ရီယယ်မက်ဒရစ်အသင်းမှာ ပါဝင်ကစားခါစွာ ဖြစ်ပနာ အသင်းနန့်အတူ ပြိုင်ပွဲစုံ 236 ပွဲမှာ ခြောက်ဂိုး သွင်းယူထားပြီးကေ ချန်ပီယံလိဂ်ဖလား တစ်လုံးနန့် စပိန်ဖလား တစ်လုံးတို့ကို ဆွတ်ခူးရရှိခါပါရေ။ အသက် 43 နှစ်အရွယ် နည်းပြအလွန်ဆိုအနေနန့် ရီယယ်မက်ဒရစ်အသင်းကို လာဖို့ ဇွန်လ 1 ရက်နေ့မှာ စတင်တာဝန်ယူ ကိုင်တွယ်လာဖို့ ဖြစ်တယ်လို့ သိရပါရေ။ ဆက်လက်ပြီးကေ ပြပပီရှင်စကားတို့ခါ 2024-2025 ဘောလုံးရာသီ၏ ဂိုးကာကွယ်မှု ရွှေလက်အိတ်ဆုကို အာဆင်နယ်အသင်း ဂိုးသမား ဒေးဗစ်ရာယာနန့် နိုတင်ဟမ်ဖောရက်စ်အသင်း ဂိုးသမား မက်ဆေယို ရရှိလိုက်ရေလို့ ပရီးမီးယားလိဂ်က ထုတ်ပြန်လိုက်ပါရေ။ ဂိုးသမား ရာယာစွာ အေရာသီ အာဆင်နယ်အသင်းအတွက် ဂိုးပေါက်ကာကွယ်မှု 13 ကြိမ်အထိ ပြုလုပ်ပြီးခါပိုင် နိုတင်ဟမ်ဖောရက်စ် ဂိုးသမား ဆေ့ဖ်ကလည်း 13 ကြိမ်အထိ ပြုလုပ်နိုင်ခါလို့ ရွှေလတ်အိတ်ဆုကို ပူးတွဲရအိုင်ခါစွာ ဖြစ်ပါရေ။ ပရီးမီးယားလိဂ် မှတ်တမ်းတိအရ 2004-2005 ခုနှစ်က ဆုစတင် ပီလာရေ နောက်ပိုင်း ဂိုးသမားနှစ်ယောက် ပူးတွဲ ရွှေလတ်အိတ်ဆုကို တတိယအကြိမ်မြောက် ရအိုင်ခါစွာလို့ သိရပါရေ။ ဂိုးသမား ရရာအနေနဲ့ ဂိုးကာကွယ်မှုဆု ရွှေဖိနပ်ဆုကို အာဆင်နယ်အသင်းနဲ့ နှစ်ရာသီ ဆက်တိုက် ဆွတ်ခူးနိုင်ခါစွာ ဖြစ်ပနာ် ဂိုးသမား ဆေ့ဖ် ကရိုခါ ဖောရက်စ်အသင်းနဲ့ ပထမဆုံး ရွှေလတ်အိတ်ဆုကို ဆွတ်ခူးရအိုင်ခါစွာ ဖြစ်ရေလို့ သိရပါရေ။ ဟုတ်ပါရေ မ မရိုင်းလီပရီး၊ နောက်ဆုံးတစ်ပုဒ်အနေနဲ့ မန်ယူ နည်းပြဟောင်း တန်ဟက်ကို လေဗာကူဆင် နည်းပြအဖြစ် ခန့်လိုက်တေ သတင်ꩻပါ။ ဂျာမန်ကလပ် လေဗာကူဆင် အသင်းစွာ မန်ယူ နည်းပြဟောင်း တန်ဟက်ကို အသင်း နည်းပြအဖြစ် ခန့်လိုက်တေလို့ မေလ 28 ရက်နေ့မှာ ကလပ်ဖက်က အတည်ပြုပါရေ။ ကွင်းထဲမှာ အထင်ကြီးလောက်စရာ အောင်မြင်မှုတိနဲ့ အတွေ့အကြုံ ဟိရေ နည်းပြကို ကျွန်တော်ရို့ ယူဆောင်လာပါရေ။ နည်းပြ တန်ဟက်စွာ မန်ယူအသင်းနဲ့ ခက်ခဲရေ အခြေအနေတိမှာ အရည်အသွေးတိကို နည်းပြတစ်ယောက်အနေနဲ့ ပြသခါပါရေလို့ လေဗာကူဆင် အားကစားဒါရိုက်တာ ဆိုင်မွန် ရိပ်စ်က ဆိုပါရေ။ လေဗာကူဆင် အသင်းစွာ နည်းပြ ဇာဘီ အလွန်ဆိုနဲ့ လမ်းခွဲပြီးနောက် မန်ယူ နည်းပြ တန်ဟက်ကို 2027 ခုနှစ် ဇွန်လကုန်ထိ 2 နှစ် စာချုပ် ချုပ်ဆိုခါပနာ် အသင်း နည်းပြအဖြစ် ခန့်အပ်လိုက်စွာပါ။ အသက် 55 နှစ်အရွယ် နယ်သာလန် နည်းပြ တန်ဟက်စွာ ကုန်ခါရေ 2024 ခုနှစ် အောက်တိုဘာလမှာ မန်ယူအသင်းကနေ အလုပ်ဖြုတ်ခံခါရပြီးနောက် လေဗာကူဆင် အသင်းမှာ ပထမဆုံး နည်းပြအဖြစ် ခန့်အပ်ခံခါရစွာလည်း ဖြစ်ပါရေ။ ဟုတ်ပါရေ။ ဒေနိန့်အတွက် သတင်းအစီအစဉ်တိကို အကျွန်ုပ် မောင်နှမနှစ်ယောက်က ပြောပြပီခါစွာပါ။ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို မွန်ထာဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖေးဘုရားတိက ကင်းဝေးကေပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကေပနာ် သာယာလှပရေ အာရက္ခအဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နေကေပါစေကြောင်း ကျွန်တော်ရို့ Arakan Princess Media ညီအစ်ကိုမောင်နှမရို့က ဆုတောင်းမေတ္တာပို့သပါရေ။ စောင့်မျှော် အားပီး နားထောင်ပီးခါကေတေအတွက်လည်း ကျေးဇူးအများကြီးတင်ပါရေ။